ຄວາມທຸກທັງຫຼາຍ ສ່ວນມາກເກີດຈາກຄວາມຄິດຂອງເຮົາ, ຄວາມຄິດປຸງແຕ່ງ, ຄິດໄປໃນຄວາມໂລບ, ຄວາມໂກດ, ຄວາມຫຼົງ, ຄິດໄປ. ພໍມີຄວາມໂລບເກີດຂຶ້ນ, ບໍ່ເປັນຕາມດັ່ງທີ່ຢາກໄດ້, ບໍ່ເປັນຕາມທີ່ໃຈຫວັງ, ເກີດເປັນຄວາມທຸກຂຶ້ນມາ. ແລ້ວມັນເກີດເປັນຄວາມທຸກຂຶ້ນມາ, ກໍມີອາລົມໂກດຂຶ້ນມາ, ອາລົມໂກດ ແລ້ວກໍໄປໂທດສິ່ງນັ້ນສິ່ງນີ້, ໂທດຄົນ, ສັດ, ສິ່ງຂອງ, ດິນຟ້າອາກາດ, ແຕ່ບໍ່ເຄີຍໂທດຕົນເອງ. ສ່ວນມາກຈະເປັນແບບນີ້ ເພາະວ່າເຮົາບໍ່ເຄີຍຢຸດຄິດ, ບໍ່ເຄີຍຢຸດຄິດ, ບໍ່ເຄີຍຫາເຄື່ອງຢູ່ໃຫ້ແກ່ຕົນເອງ. ຖ້າເຮົາມີເຄື່ອງຢູ່ແກ່ຕົນເອງ, ມັນກໍຊິມີຄວາມລະງັບ, ລະງັບຄວາມຄິດໄວ້. ພຽງເລັກນ້ອຍກໍຍັງດີ, ພຽງເລັກນ້ອຍກໍຍັງດີ. ແຕ່ວ່າຖ້າໃນການພິກສຸນັກບວດຈັ່ງຊີ້, ຖ້າເຮົາມີເຄື່ອງຢູ່, ເອົາສິ່ງເຫຼົ່ານີ້ມາເປັນເຄື່ອງຂົ່ມຄວາມຄິດໄວ້, ບໍ່ໃຫ້ມັນຄິດອອກໄປທາງນອກ, ບໍ່ໃຫ້ມັນຄິດອອກໄປຕາມສິ່ງຕ່າງໆທີ່ໄດ້ເຫັນ, ໄດ້ຍິນ, ໄດ້ຟັງ, ມັນກໍຊິບໍ່ມີຄວາມທຸກ, ບໍ່ມີຄວາມກະວົນກະວາຍເລົ້າຮ້ອນ. ແຕ່ວ່າຖ້າເມື່ອໃດທີ່ເຮົາຄິດອອກໄປ, ຄິດອອກໄປຕາມສິ່ງທີ່ເຂົ້າມາກະທົບ, ບໍ່ວ່າຈະເປັນຕາ, ຫູ, ຈະມູກ, ລີ້ນ, ກາຍ, ໃຈ, ສິ່ງເຫຼົ່ານີ້ ຖ້າເຮົາບໍ່ສຳລວມລະວັງ, ບໍ່ວ່າຈະເປັນການເວົ້າ ຫຼືວ່າການເຫັນ, ການໄດ້ຍິນໄດ້ຟັງ, ລ້ວນນຳຄວາມທຸກເກີດຂຶ້ນແກ່ເຈົ້າຂອງ. ຄວາມທຸກເກີດຂຶ້ນຈາກສິ່ງເຫຼົ່ານີ້, ມັນກໍຢູ່ຕາເຫັນຂອງມັນຢູ່ຊັ້ນ, ແຕ່ວ່າເຮົາບໍ່ໄດ້ສຳລວມໃຈ, ບໍ່ໄດ້ມີການສຳລວມໃຈ, ກໍເລີຍຄິດໄປນຳ, ຄິດໄປນຳສິ່ງທີ່ເຫັນ, ວ່າຄົນນັ້ນງາມ, ຄົນນີ້ບໍ່ງາມ, ຄົນນີ້ໜ້າຕາດີ, ໜ້າຕາບໍ່ດີ, ສຽງດີ, ສຽງບໍ່ດີ, ຮູບຜິວພັນສວຍງາມ ຫຼືບໍ່ຂີ້ເລ່ຈັ່ງຊີ້. ອັນນີ້ກໍເປັນເພາະວ່າໃຈເຮົາບໍ່ສຳລວມ. ຖ້າມື້ໃດໃຈເຮົາສຳລວມ, ກໍຊິສຳຫຼວດໃຈຂອງເຮົາຢູ່ຂ້າງໃນ, ກໍຈະເຫັນອາລົມ, ອາລົມພໍໃຈບໍ່ພໍໃຈບ້າງ, ຖືກໃຈບ້າງ. ສິ່ງເຫຼົ່ານີ້ ຖ້າເຮົາສຳລວມ ເຮົາກໍຈະເຫັນ, ຖ້າບໍ່ສຳລວມ ກໍຈະຄິດປຸງແຕ່ງໄປ, ໄປໂທດສິ່ງພາຍນອກ, ໄປໂທດສິ່ງພາຍນອກ ກໍເລີຍເກີດເປັນຄວາມທຸກຂຶ້ນມາ. ເພິ່ນຈຶ່ງວ່າໃຫ້ເຮົາຫາເຄື່ອງຢູ່, ໃຫ້ມີເຄື່ອງຢູ່ຂອງຕົນ ໃນມື້ໜຶ່ງ, ໃນມື້ໜຶ່ງໃຫ້ມັນເຮັດໃຫ້ມັນໄດ້ສາມເວລາ. ຖ້າເປັນຄາລະວາດ ຫຼວງພໍ່ເພິ່ນວ່າ ຄາລະວາດຍາດໂຍມຢ່າງໜ້ອຍໃຫ້ໄດ້ສາມເວລາ, ຢູ່ກັບລົມ, ຢູ່ກັບລົມຫາຍໃຈ, ຢູ່ກັບພຸດໂທ ຫຼືວ່າຢູ່ກັບອຸນາໂລມ. ຖ້າເຮົາຍັງຈັບອຸນາໂລມບໍ່ເປັນ ຫຼືວ່າຜູ້ໃດເຮັດບໍ່ເປັນ ກໍຢູ່ກັບລົມຫາຍໃຈ ຫຼືວ່າຢູ່ກັບພຸດໂທໄປ, ບໍລິກຳໄປ, ທຳການທຳງານ. ເມື່ອນຶກເຖິງໄດ້ຕອນໃດກໍບໍລິກຳຂຶ້ນມາ, ພຸດໂທ ພຸດໂທຂຶ້ນມາ, ດີກວ່າປ່ອຍໃຫ້ຈິດຄິດໄປ, ຄິດໄປຕາມຄວາມຄິດ. ບາງຄົນກໍເຊື່ອຄວາມຄິດ, ເຊື່ອຄວາມຄິດວ່າໄປຢູ່ໝ່ອງຫັ້ນຊິດີ, ໝ່ອງນີ້ຊິດີ, ບໍ່ມີໝ່ອງໃດດີເທົ່າກັບຢູ່ກັບເຈົ້າຂອງ, ມີແຕ່ຄິດສະແຫວງຫາທີ່ທີ່ຈະໄປ, ແຕ່ວ່າບໍ່ໄດ້ເບິ່ງວ່າຄວາມທຸກມັນເກີດຈາກໃສ. ຄວາມທຸກນີ້ເກີດຈາກຄວາມຄິດຂອງເຮົາ. ຖ້າມື້ໃດເຮົາເຫັນຕົ້ນຕໍມັນ, ມັນໄປຢູ່ໃສມັນກໍບໍ່ທຸກ, ເພາະວ່າເຮົາເຫັນເຫດມັນແລ້ວ. ເຫດແຫ່ງທຸກຄືໃຈຂອງເຮົາ, ໃຈຂອງເຮົາ ດ້ວຍຄວາມວ່າຄວາມໂລບເກີດຂຶ້ນມາ, ຄິດວ່າໄປຢູ່ສະຖານທີ່ນັ້ນຊິມີຄວາມສຸກ, ຊິຢູ່ໂດຍຄວາມເປັນໄປຕາມສິ່ງທີ່ເຮົາຝັນ. ນີ້ຄືເຮົາຄິດໄປເຖິງອະນາຄົດ, ຝັນໄປເຖິງອະນາຄົດ ແລ້ວກໍນຶກເຖິງອະດີດ, ເອົາອະດີດຂຶ້ນມາປຸງແຕ່ງວ່າ ອະດີດທີ່ຜ່ານມານີ້ ເຮົາໄດ້ຮັບຄວາມທຸກ, ໄດ້ຮັບຄວາມທຸກຂຶ້ນມາ, ກໍເລີຍບໍ່ໄດ້ຢູ່ໃນປັດຈຸບັນ, ບໍ່ຖິ້ມໄປ, ເອົາອະດີດນຳຂຶ້ນມາຄິດປຸງແຕ່ງ, ຄິດວ່າຖ້າເຮົາໄປຢູ່ໝ່ອງຫັ້ນຊິດີ, ທຳສິ່ງນັ້ນຊິດີ, ເຮັດແບບນັ້ນແບບນີ້ຈະດີ, ແລ້ວເພ້ອຝັນໄປເຖິງອະນາຄົດ ໂດຍທີ່ຍັງບໍ່ເກີດຂຶ້ນ. ຖ້າເຮົາຄິດໄປເຖິງອະນາຄົດແລ້ວ, ຄວາມກັງວົນກໍຊິເກີດຂຶ້ນແກ່ໃຈຂອງເຮົາ, ກໍຊິເກີດເປັນຄວາມທຸກຂຶ້ນມາ. ອັນນີ້ຄືບໍ່ໄດ້ຢູ່ໃນຕົນເອງ, ບໍ່ໄດ້ຢູ່ໃນຄວາມຮູ້ສຶກໃນກາຍ ຫຼືວ່າບໍ່ໄດ້ຢູ່ໃນຄຳບໍລິກຳ, ຄຳບໍລິກຳ ພຸດໂທ ທຳໂມ ສັງໂຄ ບໍ່ມີເຄື່ອງລະລຶກ, ບໍ່ມີຖານຂອງໃຈ, ຄິດຟຸ້ງຊ່ານໄປຕາມແບບໂລກໆນະ, ຕາມແບບໂລກໆ. ເມື່ອຄິດໄປຈັ່ງຊັ້ນ ຈິດໃຈຍ່ອມມີຄວາມກະວົນກະວາຍເລົ້າຮ້ອນ ເປັນທຸກຂຶ້ນມາ, ເປັນທຸກ. ເມື່ອເປັນທຸກແລ້ວ ບໍ່ຮູ້ຈັກທຸກກໍຫຼົງໄປ, ຫຼົງໄປໃນອາລົມ, ບາງຄັ້ງກໍໄປໂທດຄົນນັ້ນໂທດຄົນນີ້, ໂດຍທີ່ບາງຄົນເຂົາອາດຈະບໍ່ຮູ້, ອາດຈະບໍ່ຮູ້ສຶກດ້ວຍຊ້ຳວ່າ ເຂົາຢູ່ຊື່ໆຂອງເຂົາ, ແຕ່ວ່າເຮົານີ້ ໃຈເຮົາມັນໄປຫາຕຳໜິຄົນນັ້ນຕຳໜິຄົນນີ້, ໄປສັງເກດຄົນນັ້ນຄົນນີ້, ບໍ່ພໍໃຈໃນບຸກຄົນນັ້ນບຸກຄົນນີ້, ສັດສິ່ງຂອງເຫຼົ່ານັ້ນ, ສິ່ງຕ່າງໆນີ້ ບໍ່ວ່າຈະເປັນດິນຟ້າອາກາດກໍເໝືອນກັນ. ອາກາດເຢັນ ເຮົານີ້ ມັນຝົນຕົກກໍວ່າ ຝົນຕົກເຮັດໃຫ້ປຽກໃຫ້ຊື້ນ, ແຊະ ໄປຍາກມາຍາກ ຈັ່ງຊີ້ ເວລາໜາວກໍຈົ່ມວ່າໜາວ ເວລາຮ້ອນກໍຈົ່ມວ່າຮ້ອນ ບໍ່ມີຄວາມພໍໃຈ ຫຼືວ່າບໍ່ມີການສັງເກດເບິ່ງໃຈເຈົ້າຂອງວ່າ ມັນດີ້ນລົນກະວົນກະວາຍເພາະຫຍັງ. ຖ້າເຮົາຮູ້ຈັກວ່າຄວາມເປັນທຳມະຊາດຂອງມັນ ພໍຮອດໜ້າຮ້ອນມັນກໍຮ້ອນ ພໍຮອດໜ້າໜາວກໍໜາວ ໜ້າຝົນກໍຝົນຕົກ ກໍມີທຳມະດາ ຝົນຕົກກໍຕ້ອງມີຄວາມປຽກ ຄວາມຊື້ນ ຄວາມແຊະ ອັນນີ້ຄືເປັນທຳມະຊາດຂອງມັນ. ຖ້າເຮົາເຂົ້າໃຈໃນສິ່ງເຫຼົ່ານີ້ ໃຈເຮົາກໍຊິເບົາລົງ ບໍ່ທຸກນຳສິ່ງດິນຟ້າອາກາດ ຫຼືວ່າຄົນສັດສິ່ງຂອງແຕ່ລະຄົນ. ໝາຍເຖິງວ່າໃຫ້ເຮົາສັງເກດຄວາມຄິດ ຢ່າໄຫຼໄປຕາມຄວາມຄິດ ໃຫ້ມີເຄື່ອງຢູ່ ຫາວິຫາລະທຳໃຫ້ມັນຢູ່. ຖ້າບໍ່ມີເຄື່ອງຢູ່ແລ້ວ ນີ້ ສິ່ງເຫຼົ່ານີ້ກໍຊິນຳມາຊຶ່ງຄວາມທຸກ ໂດຍທີ່ບໍ່ເຫັນເຫດແຫ່ງທຸກ. ເຫດແຫ່ງທຸກກໍຄືໃຈ ໃຈທີ່ມັນຄິດປຸງແຕ່ງໄປ. ຄຳວ່າປຸງແຕ່ງນີ້ຄືວ່າຈິດຕະສັງຂານ ຄວາມປຸງແຕ່ງ ຫຼືວ່າສັງຂານນີ້ມີຢູ່ສາມສັງຂານ ກາຍສັງຂານ ຮ່າງກາຍ ແລ້ວກໍວາຈາ ແລ້ວກໍຈິດຕະສັງຂານ ນີ້ຄືຄວາມປຸງແຕ່ງ. ສິ່ງເຫຼົ່ານີ້ ຄວາມປຸງແຕ່ງຂຶ້ນມາ ຖ້າເຮົາບໍ່ສຳລວມລະວັງ ຫຼືວ່າຖ້າເຮົາບໍ່ເຂົ້າໃຈ ເຮົາກໍຊິຄິດປຸງແຕ່ງໄປຢູ່ຫັ້ນ ບໍ່ເຂົ້າໃຈວ່າຄວາມປ່ຽນແປງຂອງມັນມີຢູ່ເປັນທຳມະຊາດ. ກາຍຂອງມັນກໍຢູ່ຈັ່ງຊີ້ ມີເຈັບໄຂ້ໄດ້ປ່ວຍເປັນທຳມະດາ. ເກີດຂຶ້ນມາແລ້ວມີຄວາມປ່ຽນແປງ ມີຄວາມເສື່ອມໄປເປັນທຳມະດາ. ຖ້າເຮົາເຂົ້າໃຈສິ່ງເຫຼົ່ານີ້ ເຮົາກໍຊິວາງໃຈໄດ້ໃນລະດັບໜຶ່ງ ເພາະວ່າເຮົາເຂົ້າໃຈໃນຄວາມເປັນຈິງ ມີທຳມະເປັນເຄື່ອງປະຄັບປະຄອງຈິດໃຈເຮົາ ບໍ່ໃຫ້ມັນທຸກ. ເຮົາມີທຳມະກໍຈະບໍ່ທຸກ ແຕ່ຖ້າບໍ່ຮູ້ຈັກທຳ ມັນກໍຊິມີແຕ່ທຸກໄປທາງໜ້າ. ເພາະວ່າຫຍັງ? ເພາະວ່າເຮົາບໍ່ເຂົ້າໃຈໃນຄວາມເປັນທຳມະຊາດ ກໍຊິດີ້ນລົນສະແຫວງຫາເອົາສິ່ງອື່ນມາເປັນທີ່ເພິ່ງ ບໍ່ວ່າຈະເປັນການໄຫວ້ ການຂໍພອນອ້ອນວອນຈັ່ງຊີ້. ເໝືອນກັບບາງຄັ້ງ ແຕ່ກ່ອນ ຕອນເປັນຄາລະວາດ ກໍໄປຫາເອົາວັດຖຸມົງຄົນ ເປັນພະເຄື່ອງບ້າງ ເປັນສ້ອຍຕະກຸດຂອງຂັງຕ່າງໆ. ເຮົາຄິດວ່າສິ່ງເຫຼົ່ານັ້ນຊິຊ່ອຍໃຫ້ເຮົາພົ້ນທຸກໄດ້ ຫຼືວ່າຊິຊ່ອຍໃຫ້ເຮົາພົ້ນຈາກຄວາມເຈັບ ຄວາມໄຂ້ ຄວາມປ່ວຍ ຫຼືວ່າຄວາມຕາຍໄດ້. ແຕ່ທີ່ຈິງແລ້ວ ຄວາມຕາຍ ຄວາມເຈັບໄຂ້ໄດ້ປ່ວຍ ເປັນທຳມະຊາດຂອງມັນ. ເມື່ອເກີດຂຶ້ນມາແລ້ວ ສິ່ງເຫຼົ່ານີ້ກໍຕ້ອງຕາມມາ. ເພິ່ນຈຶ່ງວ່າໃຫ້ເຮົາຫາທາງພົ້ນຈາກການເກີດ. ຖ້າຍັງມີການເກີດຢູ່ ຄວາມເຈັບໄຂ້ໄດ້ປ່ວຍ ຢ່າງນີ້ກໍມີຕາມມາເໝືອນກັນ. ຄວາມທຸກ ເຈັບໄຂ້ໄດ້ປ່ວຍ ສິ່ງເຫຼົ່ານີ້ຕິດຕາມຕົວເຮົາຢູ່ຕະຫຼອດ. ຖ້າເຮົາຍັງເກີດຢູ່ ໝາຍເຖິງວ່າ ຖ້າເຮົາມີໂອກາດ ຫຼືວ່າເວລາທຳບຸນຈັ່ງຊີ້ ກໍໃຫ້ປາດຖະໜາໃຫ້ເຖິງພະນິບພານ ເພາະວ່າທຸກຄົນທີ່ເກີດມາໄດ້ຍິນໄດ້ຟັງທຳນີ້ ບາລະມີທີ່ທຸກຄົນສັ່ງສົມມາ ສາມາດບັນລຸທຳ ຮູ້ທຳ ເຫັນທຳໄດ້ເໝືອນກັນໝົດທຸກຄົນ. ຂຶ້ນຢູ່ວ່າບຸກຄົນໃດຊິໃສ່ໃຈ ຫຼືວ່າບຸກຄົນໃດຊິມີຄວາມເຂົ້າໃຈວ່າຊີວິດນີ້ເປັນຂອງນ້ອຍ ເຮົາເກີດມາແລ້ວຄວນຈະຫາສິ່ງໃດທີ່ມັນເປັນປະໂຫຍດແກ່ຊີວິດຂອງເຮົາໃນພາຍພາກໜ້າ ຫຼືວ່າໃນປັດຈຸບັນນີ້ ເພື່ອວ່າຈະເປັນສະສົມໄປໃນພາຍພາກໜ້າ. ກໍຕ້ອງອາໄສບຸນກຸສົນໃນການໃຫ້ທານ ໃຫ້ທານເປັນເບື້ອງຕົ້ນ ສະຫຼະວັດຖຸສິ່ງຂອງທີ່ເຮົາມີ ສະຫຼະຕາມກຳລັງທີ່ເຮົາມີ. ຕົວນີ້ຄືເບື້ອງຕົ້ນຈາກການເສຍສະຫຼະ. ແຕ່ວ່າໃນທາງພິກສຸນັກບວດເພິ່ນກໍສະຫຼະອອກມາແລ້ວ ສະຫຼະຈາກບ້ານຈາກເຮືອນອອກມາ. ອັນນີ້ຄືການສະຫຼະອອກມາ ເປັນການທານອອກມາແລ້ວ. ແຕ່ວ່າທານຕົວທີ່ມັນໃຫຍ່ທີ່ສຸດກໍຄືທານຄວາມໂລບ ຄວາມໂກດ ຄວາມຫຼົງອອກຈາກຈິດຈາກໃຈ. ນີ້ຄືຕົວທານໃນພິກສຸນັກບວດທີ່ຄວນຈະສະຫຼະອອກ. ແຕ່ວ່າຖ້າຍັງສະຫຼະບໍ່ໄດ້ ກໍເອົາອາໄສການຂົ່ມຈິດຂົ່ມໃຈໄວ້ ຫຼືວ່າດ້ວຍກຳລັງຊານ ກຳລັງສະມາທິ ຫຼືວ່າການຊົງຊານຈັ່ງຊີ້ ເປັນເຄື່ອງຂົ່ມໄວ້. ພໍຂົ່ມໄວ້ໄປເລື້ອຍໆ ຂົ່ມໄວ້ບໍ່ໃຫ້ມັນຄິດໄປໃນທາງອະກຸສົນ. ພໍຂົ່ມໄປ ຄວາມຄິດກຸສົນກໍຊິເກີດຂຶ້ນມາ. ໃນເມື່ອກຸສົນເກີດຂຶ້ນມາ ມັນກໍຊິເຂົ້າໃຈວ່າສິ່ງທັງຫຼາຍທັງປວງ ເຮົາບໍ່ຄວນຍຶດໝັ້ນຖືໝັ້ນ ຄວນທີ່ຈະຫາທາງພົ້ນທຸກ. ເພາະວ່າເຮົາເກີດມາທຸກຄົນ ຖ້າເຮົາໄລ່ລຽບລຽງເບິ່ງ ຈາກການເກີດມາ ຕັ້ງແຕ່ເກີດມາ ພົບພໍ້ ພົບສົບພົບພໍ້ຫຍັງແດ່ ໄປທຳການທຳງານ ຫຼືວ່າຕັ້ງແຕ່ເປັນເດັກນ້ອຍ ເຮົານີ້ເກີດມາດ້ວຍຄວາມທຸກຄວາມຍາກລຳບາກ ທຳໄຮ່ທຳນາ ຫຼືວ່າທຳການທຳງານ ໄປປະສົບພົບພໍ້ຄົນຫຼາຍໆຈັ່ງຊີ້ ກໍໄດ້ພົບພໍ້ຄວາມທຸກ. ເຮົາໄລ່ລຽບລຽງເບິ່ງແຄ່ນີ້ ມັນກໍທຸກພໍແຮງແຫຼະ. ແມ້ແຕ່ຄູບາອາຍຸຍັງບໍ່ເຖິງ 30 ຄິດຍ້ອນໄປໃນອະດີດ ຕັ້ງແຕ່ເປັນເດັກນ້ອຍຂຶ້ນມາ ໃຫຍ່ຂຶ້ນມາຈົນຮອດປັດຈຸບັນ ມັນເຫັນຄວາມທຸກ ຮັດຈັ່ງໃດຈຶ່ງຊິພົ້ນທຸກບາດ ເຮົາກໍຕ້ອງຫາທາງ. ແຕ່ກີ້ກໍພົ້ນທຸກຄືກັນ ທຸກຫຼາຍ ບາດກໍເລີຍອະທິຖານຈິດ ບາລະມີບຸນກຸສົນທີ່ເຈົ້າຂອງໄດ້ເຮັດມາ ຖ້າມີບຸນວາສະໜາຊິໄດ້ພົ້ນທຸກ ກໍຂໍໃຫ້ມັນລວມໃນປັດຈຸບັນນີ້ ເພື່ອວ່າຊິໄດ້ພົ້ນທຸກ ຫຼືວ່າຊິໄດ້ເຂົ້າເຖິງພະນິບພານ ຈະໄດ້ບໍ່ມາເກີດອີກ. ອັນນີ້ຄືຄວາມປາດຖະໜາຂອງເຮົາ ອະທິຖານຈິດ. ພໍເຮົາອະທິຖານຈິດແລ້ວ ເຮົາກໍເຮັດໄປ ສ້າງສົມໄປ ຕາມກຳລັງບາລະມີຂອງເຮົາ ຊິພົ້ນຫຼືບໍ່ພົ້ນ ຊິໄດ້ຫຼືບໍ່ໄດ້ ອັນນັ້ນອີກຢ່າງໜຶ່ງ ແຕ່ວ່າເຮົາກໍເຮັດປັດຈຸບັນໃຫ້ມັນດີທີ່ສຸດ. ໃນເມື່ອເຮັດປັດຈຸບັນແລ້ວ ອະນາຄົດມັນກໍຕ້ອງດີ ປັດຈຸບັນດີ ອະນາຄົດກໍຕ້ອງດີ. ອະນາຄົດຊິຮູ້ໄດ້ ກໍຮູ້ໄດ້ດ້ວຍປັດຈຸບັນ ອະດີດຊິຮູ້ໄດ້ ກໍເພາະວ່າປັດຈຸບັນ. ຖ້າເຮົາຮູ້ປັດຈຸບັນແລ້ວ ອະດີດກໍຮູ້ໄດ້ ອະນາຄົດກໍຮູ້ໄດ້ ໂດຍທີ່ບໍ່ຕ້ອງເຂົ້າຊານລະລຶກກໍໄດ້. ທີ່ເຮົາເກີດມາທຸກຄົນນີ້ ກໍເພາະວ່າບຸນກຸສົນ ຫຼືວ່າທີ່ມັນໄດ້ມາພົບພໍ້ກັນ ກໍດ້ວຍບຸນກຸສົນ ຫຼືວ່າເຄີຍສ້າງບຸນມານຳກັນ ກໍເລີຍໄດ້ມາພໍ້ກັນ ເຄີຍໄດ້ທຳຄວາມດີຮ່ວມກັນມາ ກໍເລີຍໄດ້ມາພົບພໍ້ກັນ. ອັນນີ້ຄືໃນອະດີດ ໂດຍທີ່ບໍ່ຕ້ອງເຂົ້າຊານລະລຶກກັນເບິ່ງກໍໄດ້. ອັນນີ້ຄືເຫັນໃນປັດຈຸບັນ ທີ່ເຮົາມານັ່ງພໍ້ກັນ ເຫັນກັນຢູ່ຈັ່ງຊີ້ ກໍເພາະວ່າໃນອະດີດເຮົາເຄີຍທຳຮ່ວມກັນມາ. ໃນອະນາຄົດ ຖ້າເຮົາຍັງບໍ່ພົ້ນທຸກ ເຮົາກໍຊິໄດ້ພົບພໍ້ໃນສາສະໜາ ຫຼືວ່າກໍຊິໄດ້ທຳບຸນກຸສົນ ມີຜູ້ພານຳພາ ເພື່ອໃຫ້ພົ້ນທຸກເໝືອນກັນ. ອັນນີ້ຄືໃນອະນາຄົດ. ແຕ່ວ່າຖ້າເຮົາເຮັດປັດຈຸບັນນີ້ແລ້ວ ເຮົາບໍ່ຕ້ອງໄປກັງວົນເຖິງອະນາຄົດ ມັນດີເອງມັນ. ເຮົາທຳດີໃນປັດຈຸບັນແລ້ວ ເພິ່ນຈຶ່ງວ່າ ນີ້ລະ ການສ້າງສົມ ຫຼືວ່າສິ່ງຕ່າງໆນີ້ ເຮົາຈະພົ້ນທຸກໄດ້ ກໍເລີ່ມຈາກເຮັດຈາກຂອງນ້ອຍ. ແຕ່ວ່າໃນການຢູ່ຈັ່ງຊີ້ ເຮົາກໍອາໄສສັງເກດຄວາມຄິດຂອງເຮົາ ແຕ່ລະມື້ແຕ່ລະເວັນ ສັງເກດຄວາມຄິດ ບໍ່ໃຫ້ຄິດ ບໍ່ໃຫ້ມັນຄິດຫຼາຍຈົນເກີນໄປ. ຖ້າຄິດຫຼາຍກໍເປັນຟຸ້ງຊ່ານ ຫາຄວາມສະຫງົບໃຫ້ມັນ ຫາທີ່ພັກທີ່ຢູ່ທີ່ອາໄສໃຫ້ມັນ ໃຫ້ຈິດ ຖ້າເມື່ອຈິດມັນມີທີ່ພັກທີ່ອາໄສ ຈິດໃຈເຮົາກໍຊິໂລ່ງເບົາ ເກີດເປັນຄວາມສຸກຂຶ້ນມາໃນຂະນະນັ້ນ ໂດຍທີ່ວ່າບໍ່ຈຳເປັນຕ້ອງ ຖ້າເຮົາບາງຄັ້ງເຮົາຕ້ອງໄປທຳບຸນ ໄປທຳບຸນໃຫ້ທານເອົາ ເພື່ອວ່າຈິດຊິເປັນກຸສົນ ໃຫ້ຈິດໃຈເຮົານີ້ເກີດຄວາມເບີກບານຂຶ້ນມາ. ອັນນັ້ນຄືຕ້ອງອາໄສວັດຖຸ. ແຕ່ວ່າຖ້າເຮົາບໍ່ອາໄສວັດຖຸ ເຮົາບໍ່ມີເວລາໄປທຳ ກໍອາໄສການພາວະນາ ການພາວະນາທຳຈິດໃຫ້ສະຫງົບ ບຸນເກີດຂຶ້ນເລີຍໃນຕອນນັ້ນ ທັງທານທັງສິນເກີດຂຶ້ນ ເພາະວ່າໃນເວລານັ້ນ ເຮົາບໍ່ມີຄວາມຄິດທີ່ຢາກໂລບ ທີ່ຢາກໂກດ ທີ່ຢາກໄປທຳລາຍບຽດບຽນຜູ້ໃດ. ຖ້າເຮົາຢູ່ໃນລົມຫາຍໃຈ ຫຼືວ່າຢູ່ໃນຄຳບໍລິກຳພຸດໂທນີ້ ສິ່ງເຫຼົ່ານີ້ເກີດເປັນບຸນຂຶ້ນມາ ເພາະວ່າຈິດໃຈເຮົາບໍ່ມີຄວາມບຽດບຽນ ມັນສະຫຼະອອກແລ້ວ ຊຶ່ງຄວາມໂລບ ຄວາມໂກດ ຄວາມຫຼົງໃນເວລານັ້ນ. ເພາະວ່າຫຍັງ? ເຮົາມີສະຕິຢູ່ກັບລົມຫາຍໃຈ. ຖ້າເຮົາມີສະຕິຢູ່ກັບລົມຫາຍໃຈ ບຸນກໍເກີດຂຶ້ນໃນທັນທີ ໂດຍທີ່ບໍ່ຕ້ອງໄປທຳບຸນໃຫ້ທານ. ອັນນີ້ຄືເວລາໃດທີ່ເຮົາບໍ່ມີໂອກາດໄປທຳບຸນທຳທານ ເພາະວ່າຫຍັງ? ເພາະວ່າເຮົາມີໜ້າທີ່ການງານໃນທາງໂລກ. ແຕ່ວ່າໃນທາງພິກຂຸນັກບວດ ກໍຄືສະຫຼະຕົນອອກມາແລ້ວ ກໍຄືຢູ່ໃນກັບການພາວະນາ ພະຍາຍາມລະກິເລດຕົວໃດ ຫຼືວ່າຄວາມໂລບ ຄວາມໂກດ ຄວາມຫຼົງຕົວໃດ ທີ່ມັນຍັງມີຢູ່ໃນຈິດໃນໃຈເຮົາ ກໍຫາລະ ຫຼືວ່າຫາເບິ່ງ ສັງເກດເບິ່ງໃຈເຈົ້າຂອງ ຕົວໃດທີ່ມັນຍັງມີຢູ່ ກໍຄວນລະອອກ ຄວນເບິ່ງ ສັງເກດໃຈເຈົ້າຂອງ. ເໝືອນກັນກັບການຄຸກຄີ ການຄຸກຄີ ພະພຸດທະເຈົ້າເພິ່ນວ່າບໍ່ໃຫ້ຄຸກຄີກັນ ຖ້າຄຸກຄີຫຼາຍກໍບໍ່ໄດ້ເປັນການດີ ແຕ່ວ່າໃຫ້ຄຸກຄີເທົ່າທີ່ຈຳເປັນ ສົນທະນາເທົ່າທີ່ຈຳເປັນ. ເພາະວ່າແຕ່ກ່ອນຢູ່ໃນວັດໃຫຍ່ຢູ່ກັບຫຼວງພໍ່ ເພິ່ນບໍ່ໃຫ້ຄຸກຄີກັນເລີຍ ເວລາທຳວັດ ຫຼືວ່າແລ້ວກິດຈະການງານຕ່າງໆ ແຍກກັນໄປຢູ່. ເພາະວ່າຫຍັງ? ຖ້າການຄຸກຄີກັນຫຼາຍເກີນໄປ ເກີດເປັນຄວາມສະໜິດສະໜົມກັນຂຶ້ນມາ ກໍບໍ່ຕ່າງຈາກຄາລະວາດຍາດໂຍມຄຸຍກັນ. ພໍຄຸຍກັນໄປແລ້ວ ບາງຄັ້ງເກີດຄວາມບໍ່ພໍໃຈກັນຂຶ້ນມາ ເກີດໂກດໃຫ້ກັນ ຄຽດໃຫ້ກັນ. ອັນນີ້ຄືຄວາມຄຸກຄີກັນຈົນເກີນໄປ ກໍເລີຍເກີດເປັນຄວາມສະໜິດສະໜົມເກີດຂຶ້ນມາ ເວົ້າກັນໂດຍທີ່ບໍ່ໄດ້ສຳລວມລະວັງ ບໍ່ໄດ້ສຳລວມລະວັງວ່າມັນຊິໄປກະທົບກັນ ຫຼືວ່າຊິມີເວົ້າຖືກເວົ້າຜິດໄປບ້າງ. ອັນນີ້ຄືເວລາເຮົາຄຸກຄີກັນ ເພິ່ນຈຶ່ງວ່າ ເວລາຄຸກຄີກັນໃຫ້ສົນທະນາແຕ່ເລື່ອງທຳມະ ຫຼືວ່າເລື່ອງທຳວິໄນທີ່ເຮົາສົງໄສ. ທຳມະກໍເວົ້າແຕ່ທຳມະທີ່ມັນເປັນສະພາວະທຳ ແກ້ຄວາມສົງໄສໃຫ້ກັນ. ເວລາເຮົາພາວະນາໄປ ໄປຕິດຂັດໝ່ອງໃດ ກໍບອກກັນ ຊີ້ແນະກັນໃນຜູ້ທີ່ສົງໄສ. ເພາະວ່າການສົນທະນາທຳ ຖ້າສົນທະນາໄປໃນເລື່ອງໂລກ ສົນທະນາໄປມາຊິຈົກຕາກັນ ມັນຊິຈົກຕາກັນ. ຄຸຍໄປໃນທາງໂລກ ທາງອອກທາງນອກ ຄືສົ່ງຈິດອອກນອກໄປ ກໍຊິຈົກຕາກັນ. ເພາະວ່າຫຍັງ? ເພາະວ່າຖ້າຄຸຍທັງເລື່ອງທາງໂລກ ມັນຊິມີຄວາມຂັດແຍ່ງກັນ. ແຕ່ວ່າຖ້າຄຸຍໃນເລື່ອງພາວະນາ ມັນກໍຊິລົງຄວາມເຫັນໂດຍຄວາມຮູ້ສຶກອັນດຽວກັນບໍ່ ເປັນແບບດຽວກັນບໍ່ ຖ້າເຮົາຄຸຍກັນໂດຍການພາວະນາ. ເພາະວ່າຄູບາກໍໄປຢູ່ກັບຄູບາທີ ໄປຢູ່ກັບຄູບາທີ ຄຸຍກັນໄດ້ເບິດມື້ເລື່ອງພາວະນາ ສະພາວະທຳ. ອັນນີ້ຄືຄວາມສົງໄສ ແກ້ຄວາມສົງໄສໃຫ້ກັນ ເພາະວ່າບໍ່ມີໂອກາດໄດ້ຄຸຍນຳເພິ່ນເໝືອນກັນ ຕອນທີ່ໄປພາວະນາຢູ່ຮົ່ມໃຫຍ່. ພໍໄປພາວະນານຳເພິ່ນ ໄປຢູ່ຫັ້ນ ມີໂອກາດໄດ້ຄຸຍນຳເພິ່ນ ຄຸຍໄດ້ເບິດມື້ ຄຸຍໄດ້ເບິດມື້ເລື່ອງສະພາວະທຳ. ເພິ່ນກໍແກ້ສົງໄສໃຫ້ ແລ້ວກໍບອກ ແກ້ສົງໄສໃຫ້ເຊິ່ງກັນແລະກັນ. ເພາະວ່າອັນນີ້ເປັນສະພາວະໃນການພາວະນາ. ຖ້າເຮົາຄຸຍແຕ່ເລື່ອງແນວນີ້ ຈິດໃຈເຮົາຊິຢູ່ໃນບຸນກຸສົນ ຢູ່ໃນຄວາມດີ ຢູ່ໃນການຊົງຊານ ຈະເລີນຊານ ຢູ່ໃນທຳ ບໍ່ສົ່ງຈິດອອກໄປທາງນອກ. ແຕ່ວ່າຖ້າເຮົາຄຸຍແຕ່ເລື່ອງທາງນອກ ຈິດໃຈເຮົາຊິສົ່ງອອກໄປ ແລ້ວກໍໄປຕຳໜິຄົນນັ້ນ ແລ້ວກໍໄປຕຳໜິຄົນນີ້ ຄົນນັ້ນຖືກ ຄົນນັ້ນຜິດ ໄປຄອຍຈັບຜິດກັນ ແລ້ວເກີດເປັນຄວາມຄັບແຄ້ນໃຈຂຶ້ນມາ. ອັນນີ້ຄືການສົນທະນາ ເພິ່ນຈຶ່ງວ່າສົນທະນາເທົ່າທີ່ຈຳເປັນ. ຖ້າຈະຄຸຍກັນ ກໍຄຸຍກັນເລື່ອງສະພາວະທຳ ຫຼືວ່າທຳວິໄນ ອັນໃດທີ່ມັນຍັງບໍ່ຮູ້ແຈ້ງ ທີ່ວ່າມັນຂັດຂ້ອງ ທີ່ວ່າເຈົ້າຂອງສົງໄສ ກໍຄຸຍກັນ ແລ້ວກໍບອກກັນ ແນະນຳກັນໄປໃນທາງທີ່ມັນຖືກ ຫຼືວ່າການພາວະນາເຮົາກໍບອກກັນ ບອກກັນກໍຄືບໍ່ຢືນຢັນຕັດສິນວ່າ ອັນນີ້ຄືຖືກ ອັນນີ້ຄືຜິດ ພຽງແຕ່ວ່າປະສົບການຂອງເຈົ້າຂອງທີ່ພາວະນາມາ ມາພົບເຈີແບບນີ້ ກໍແກ້ໃຫ້ກັນ ບອກກັນ. ແຕ່ວ່າຊິແກ້ໄດ້ ທຸກຢ່າງຊິແກ້ໄດ້ ກໍແກ້ໄດ້ໂດຍຕົນເອງ ບໍ່ມີໃຜມາແກ້ໃຫ້ກັນໄດ້ ສິ່ງຕ່າງໆ ແມ້ແຕ່ວ່າຄວາມພົ້ນທຸກ ຫຼືວ່າເອົາບຸນກຸສົນເກີດຂຶ້ນໃຫ້ແກ່ຜູ້ນັ້ນ ກໍເອົາໃຫ້ບໍ່ໄດ້ ຕ້ອງທຳເອົາເອງ ຕ້ອງແກ້ເອົາເອງ. ນີ້ຄືສິ່ງທີ່ທຳເອງໄດ້ ແຕ່ວ່າບໍ່ມີໃຜມາເຮັດໃຫ້ໄດ້ ເຮົາຕ້ອງສ້າງເອົາເອງ. ສິ່ງເຫຼົ່ານີ້ກໍຕ້ອງເຂົ້າໃຈນຳ ເພາະວ່າອັນນີ້ຄືເວົ້າໃຫ້ຟັງວ່າການຄຸກຄີ ຫຼືວ່າການສົນທະນາ ຖ້າມັນສົນທະນາມາກຈົນເກີນໄປ ມັນຊິເກີດເປັນຄວາມທະເລາະເບາະແວ້ງ ຫຼືວ່າເປັນຄວາມເຂົ້າໃຈຜິດກັນ. ນີ້ຄືເວລາເຮົາຫຼິ້ນ ເໝືອນກັບເຮົາທາງໂລກເຂົາຄຸຍກັນ ຄຸຍກັນໄປຄຸຍກັນມາ ມັນກໍມົວເມົາໄປໃນການຄົບ ໃນການຄຸຍສົນທະນາກັນ ຄຸກຄີກັນ ກໍເລີຍເກີດເປັນຄວາມເຜີສະຕິໄປ ເຜີສະຕິເວົ້າດ້ວຍຄວາມບໍ່ໄດ້ມີຄວາມລະວັງ ກໍເລີຍເກີດເປັນຄວາມຂັດແຍ່ງກັນຂຶ້ນມາ ທະເລາະເບາະແວ້ງກັນຂຶ້ນມາ. ອັນນີ້ຄືຖ້າເຮົາບໍ່ຮູ້ຈັກສຳລວມລະວັງ ເພິ່ນຈຶ່ງວ່າໃນການຝຶກຫັດປະຕິບັດ ຄຸຍກັນສົນທະນາກັນໜ້ອຍທີ່ສຸດແຮ່ງດີ ຍິ່ງເວົ້າໜ້ອຍທີ່ສຸດນະແຮ່ງດີ. ເພາະວ່າຫຍັງ? ເພາະວ່າມັນບໍ່ມີສັນຍາ ບໍ່ມີການຮັບຮູ້ເຂົ້າມາ ເຫັນຈິດເຫັນໃຈເຈົ້າຂອງ ເບິ່ງແຕ່ໃຈເຈົ້າຂອງຫັ້ນ ມັນບໍ່ໄດ້ເອົາຄວາມປຸງແຕ່ງເຂົ້າມາເພີ່ມ. ອັນນີ້ເພິ່ນຈຶ່ງໃຫ້ສຳລວມ ຫຼືວ່າເວົ້າໜ້ອຍທີ່ສຸດນະແຮ່ງດີ. ອັນນີ້ຄືຄວາມເປັນຈິງ ແຕ່ວ່າຄູບາກໍເພິ່ນໃຫ້ເວົ້າ ກໍເລີຍໄດ້ເວົ້າ ເພາະວ່າຄູບາດົງລາວບໍ່ເວົ້າ ຄູບາດົງບໍ່ເວົ້າ ຄູບາກໍເລີຍໄດ້ເວົ້າແທນ. ເພາະວ່າຖ້າຄູບາບໍ່ເວົ້າ ມັນຊິຕຶງຄຽດເດ້ ເພາະວ່າບໍ່ມີຜູ້ໃດເວົ້າ ກໍເລີຍເວົ້າ ພໍໄດ້ຜ່ອນຄາຍ ພໍໄດ້ບອກຜ່ອນຄາຍ ເພາະວ່າຖ້າບໍ່ມີຜູ້ໃດເວົ້ານຳກັນເລີຍ ມັນເໝືອນເປັນເຄັ່ງຄຽດຈົນເກີນໄປ ກໍເລີຍເວົ້າເພື່ອວ່າໃຫ້ຜ່ອນຄາຍ. ອັນນີ້ຄືເພາະວ່າຄວາມກໍເຂົ້າໃຈ ເພາະວ່າຫຼວງພໍ່ເພິ່ນກໍວ່າຄືກັນ ຢ່າຟ້າວໃຫ້ລາວເວົ້າ ເພາະວ່າຄັນລາວເວົ້າແລ້ວ ເພິ່ນເວົ້າຂຶ້ນເທື່ອໜຶ່ງນີ້ຫງາຍປັງງາງໂລດເດ້ ຄູບາດົງ. ເພິ່ນເວົ້າຕົງ ເພິ່ນເວົ້າຕົງໆ ເວົ້າຕົງໆ ແລະເວົ້າຄວາມຈິງພ້ອມ. ບາງຄົນຮັບບໍ່ໄດ້ຈັ່ງຊີ້ກໍຊິຄຽດໃຫ້ເພິ່ນ ແຕ່ວ່າຖ້າຢູ່ນຳເພິ່ນແລ້ວກໍຊິເຂົ້າໃຈ ເຂົ້າໃຈ ເຂົ້າໃຈວ່າເພິ່ນເປັນຄົນເວົ້າຕົງໆ ເວົ້າຕົງໆ ບາງຄັ້ງອາດຈະຮັບບໍ່ໄດ້ ຖ້າຄົນບໍ່ຮູ້ວ່າເພິ່ນນິໄສໃຈຄໍເພິ່ນເປັນຈັ່ງໃດ ກໍຊິຮັບບໍ່ໄດ້. ແຕ່ວ່າຖ້າຢູ່ນຳກັນດົນໄປກໍເຂົ້າໃຈ ກໍເລີຍເຂົ້າໃຈວ່າຫຼວງພໍ່ເລີຍວ່າ ຖ້າລາວບໍ່ເວົ້ານະດີແລ້ວວ່າຊັ້ນ ດຽວໝູ່ຊິຄຽດໃຫ້ລາວ. ອັນນີ້ຄືຫຼວງພໍ່ເພິ່ນເວົ້າໄວ້ ເພິ່ນບອກໄວ້ ເອົາ ແລ້ວແຕ່ລາວນະ ບໍ່ເວົ້າກໍບໍ່ເປັນຫຍັງ ເພາະວ່າຄັນລາວເວົ້າແລ້ວ ຄັນເວົ້ານີ້ ໂອ້ຍ ໂດນເທື່ອເວົ້າໜຶ່ງຫງາຍຫຼັງປັງງາງກໍມີເດ້. ລາງເທື່ອເພິ່ນເວົ້າຂຶ້ນມາ ເວົ້າທຳຫັ້ນລະ ກໍເປັນທຳຫັ້ນລະ ແຕ່ວ່າເປັນທຳທີ່ລາງເທື່ອເຮົາເວົ້າເຮົາກໍລືມຄືກັນ ເຮົາບໍ່ໄດ້ນຶກເຖິງຂໍ້ນັ້ນ ເພິ່ນເວົ້າຂຶ້ນມາກໍໄດ້ຂໍ້ຄິດຂຶ້ນມາເໝືອນກັນ. ອັນນີ້ຄືທຳມະ ທຳມະ ທຳມະຄືທຳມະແບບຕົງໆ ບໍ່ມີອ້ອມຄ້ອມ ທຳມະຄືຄວາມຈິງ ເພິ່ນກໍເວົ້າຄວາມຈິງຂຶ້ນມາ ເຮົາກໍໄດ້ຂໍ້ຄິດເໝືອນກັນ ເປັນການເຕືອນສະຕິເຊິ່ງກັນແລະກັນ. ແຕ່ວ່າສຳລັບບາງຄົນທີ່ຍັງອິນຊີບາລະມີຍັງອ່ອນ ຫຼືວ່າບໍ່ເຂົ້າໃຈ ຍັງບໍ່ເຂົ້າໃຈ ຍັງຮັບຄວາມຈິງຍັງບໍ່ໄດ້ ກະຊິມີການບໍ່ເຂົ້າໃຈກັນຂຶ້ນມາ. ອັນນີ້ຄືການຄຸກຄີ ຫຼືວ່າເພິ່ນເລີຍບໍ່ໃຫ້ຄູບາດົງລາວເວົ້າ. ແຕ່ວ່າຖ້າເທດກໍເທດໄດ້ຢູ່ເດ້ ແຕ່ວ່າຖ້າເວົ້ານີ້ບໍ່ເປັນຫຍັງ ອັນເລື່ອງບໍ່ເວົ້າ ແຕ່ວ່າເທດຈັກໜ່ອຍກໍດີຄືກັນ. ຖ້າເທດຈັກໜ່ອຍ ຖາມເພິ່ນ ເພິ່ນວ່າ ເອົາໄວ້ສາກ່ອນວ່າຊັ້ນ ຍັງບໍ່ຮອດເວລາ ເພິ່ນວ່າ. ດຽວເຮົາມາຈອບເບິ່ງເອົາ ຫຼູໆເອົາ ຜູ້ໃດຢາກຟັງເພິ່ນ ດຽວເພິ່ນກໍຊິເທດໃຫ້ຟັງດອກ. ເອົາ ສ່ຳນີ້ລະ. ສາທຸ.